གཙོ་བོ་ཡེ་ཤུ་རི་ནེ་ཡོག་ག་བབས་ཏེ་སྐྱོད་ཟ་ནེ་མི་ཚོགས་ཆེན་མོ་ཞིག་ཁོང་ངི་སྟིང་རང་ནེ་ཡོངས། ཛེ་ནད་ཅན་ནི་མི་ཞིག་གཙོ་བོའེ་དུན་ལ་ཡོངས་ཡང་པིག་དོང་ཙུགས་ཏེ་ཟེརས། གཙོ་བོ་ལེ་ཉེ་རང་ཐུགས་ཐད་ན་ང་གྱལ་ཅུགས་ཏེ་ཙང་མ་ཛད་ཉན་ན་ནོག། ཡེ་ཤུའི་ཆག་རྐྱངས་ཏེ་ཁོའ་ཐུག་ཅུག་ག་ཛད་དེ་མོལས། ང་ཁྱོ་རང་གྱལ་ཅུགས་ཏེ་ཙང་མ་ཅོའ་ཐད་ད་རག། ཏེ་ན་མ་ལ་ཛེ་ནད་པོ་མེད་ཁན་སོང་། ཏེ་ནེ་ཡེ་ཤུའི་ཏེ་མི་བོའ་མོལས། སུའང་མ་ཤད། ཨིན་ནའང་སོང་སྟེ་རང་ངི་ཟུགས་པོ་བླ་མའ་སྟོན། ཡང་ལུང་སྟོན་པ་མོ་ཟེས་སི་ཀའ་སལ་ཁན་ནང་ཞིན་དཀོན་མཆོག་ག་མཆོད་པ་ཕུལ། ཏེ་བོ་མི་གུན་ལ་ཁྱོ་རང་ཙང་མ་ཆ་ཁན་ནི་སྤང་པོ་ཨིན། གཙོ་བོ་ཡེ་ཤུ་ཀ་ཕར་ན་ཧུམ་མི་གྲོང་ཁྱེར་རི་ནང་ང་ཆབ་ལེབ་བ་ཅིག་རོམ་མི་མག་མི་གྱེས་སྤོན་པོ་ཞིག་ཁོང་ངི་དུན་ལ་ཡོངས་ཏེ་རོགས་ཛད་ཅེས་ལ་ཞུས། གཙོ་བོ་ལེ་ངའེ་ཡོག་པོའ་ཛ་ཕོག་སྟེ་ཁང་པའ་ཟུ་མོ་ཧྲན་ཏེ་ཡོངས་ཏེ་ཡོད། ཡེ་ཤུའི་མོལས། ང་ཡོངས་ཏེ་ཁོ་ཕན་ཅུག་ཨིན། མག་མི་གྱེས་སྤོན་པོའེ་ཟེརས། གཙོ་བོ་ལེ་ཉེ་རང་ངའེ་ཁང་པའ་སྐྱོད་ཅེས་སི་འོས་པ་ང་མན། ཨིན་ནའང་ཉེ་རང་ངི་ཀའ་སལ་ན་ངའེ་ཡོག་པོ་ཕན་ཨིན། ཝང་ཆའེ་ཡོག་ག་ངའང་དུག་གད་ཡང་ངའེ་ཝང་ཆའེ་ཡོག་ག་མག་མི་གུན་ཡོད། ངའེ་ཅིག་ག་སོང་ཟེར་ན་ཆའ་ནོག་ཡང་ཅིག་ག་ཡོང་ཟེར་ན་ཡོང་ང་ནོག། ཡང་ངའེ་ཡོག་པོའ་འི་ལས་པོ་ཅོས་ཟེར་ན་ཅོའ་ནོག། ཡེ་ཤུའི་ཏེ་བོ་སན་ན་ཅིག་ཧ་ལས་ཏེ་ཁོང་ང་དྲངས་ཏེ་ཡོང་ཁན་ནི་མི་གུན་ལ་མོལས། ངའེ་ཁྱོ་ཞའ་དེན་བ་ཟེར་རད། ཨིས་ར་ཨེལ་ལི་ནང་ང་ང་འི་ཙོགས་སི་ཏད་པ་ཅན་ཞིག་མ་ནེ་མ་ཐོབ། ངའེ་ཁྱོ་ཞའ་ཟེར་རད། ཡ་ཧུ་དཱ་པ་མན་ཁན་མང་པོ་ཤར་དང་ནུབ་ནེ་ཡོངས་ཏེ་ནམ་ཁའེ་གྱལ་སྲིད་དི་ནང་ང་དོན་ཏང་ངི་ཕིའ་ང་དང་ངི་ཕ་མེས་པོ་ཨབ་ར་ཧམ་ཨི་སཱག་དང་ཡ་ཀོབ་ཉམ་པོ་རང་ངི་ནས་སི་ཀ་དུག་ཨིན། ཨིན་ནའང་ཨིས་ར་ཨེལ་པ་ཀ་གུན་ནི་ཕིའ་ནམ་ཁའེ་གྱལ་སྲིད་པོ་གྲ་སྒྲིག་ཅོའ་ཛད་དེ་ཨིན་པིན་ཁོང་གུན་ཕི་ལོག་ག་མུན་དིག་གི་ནང་ང་ཕང་ང་ཛད་ཨིན། ཏེ་རུ་ནགས་ཧྲན་ཏེ་ཞས་ཏེ་ངུ་ཅེས་དང་སོ་ཧྲིག་ཅེས་ཡོང་ཨིན། ཏེ་ནེ་ཡེ་ཤུའི་མག་མི་གྱེས་སྤོན་པོའ་མོལ་ལ་ཛདས། སོང་ཁྱོ་རང་ངི་ཏད་པ་ཅོ་ཁན་ནང་ཞིན་ཁྱོ་རང་ངི་ཡོག་པོ་གྱལ་ཨིན། ཡེ་ཤུའི་མོལ་ཁན་ནི་ཏེན་ན་ཏུས་ཚོད་པོའེ་ཀ་ཡོག་པོའེ་ཟུ་མོ་གྱལ། གཙོ་བོ་ཡེ་ཤུ་པི་ཏར་རི་ཁང་པའ་སྐྱོད་ད་ཅིག་ཁོང་ངི་པི་ཏར་རི་ན་མའེ་ཨ་མ་ཚད་ཡོངས་ཏེ་མལ་སའེ་ནང་ང་དུགས་ཏེ་ཟིགས། ཡེ་ཤུའི་ཁོའེ་ལག་པའ་ཆག་ཐུག་ག་ཛད་པ་སང་ཚད་པོ་མེད་ཁན་སོང་། ཁོ་ལངས་ཏེ་ཁོང་ང་ཞབས་ཏོག་ཞུས། ཏེན་ན་ཕི་ཏོག་མི་གུན་ནི་རྡུད་ཞུགས་ཁན་མང་པོ་ཁོང་ཡོད་ས་ཁྲིད་དེ་ཁྱོངས། ཁོང་ངི་བིང་མོལ་ཏེ་ཀའ་སལ་པ་སང་རྡུད་གུན་བིངས་ཡང་ཟུ་མོ་ཡོད་ཁན་ཚང་མ་ཕན་ཅུག་ག་ཛདས། མ་ཤི་ཀའེ་སྐོར་ལ་ལུང་སྟོན་པ་ཡེ་ཤ་ཡའེ་བྲིའ་ཛད་ཁན་བོ་དྲན་དྲའ་གྲུབ་ཅེས་ལ་ཡེ་ཤུའི་ཏེ་གུན་ཛདས། ཡེ་ཤ་ཡའེ་བྲིའ་ཛད་ཁན་བོ་ནི་ཁོང་ངི་ང་དང་ནད་ནེ་སྐྱོབ་བ་ཛདས་ཡང་ཟུ་མོ་ནེ་ཕན་ཅུག་ག་ཛདས། གཙོ་བོ་ཡེ་ཤུའི་ཁོང་ང་སྐོར་ཁན་ནི་མི་ཚོགས་པོ་གཟིགས་ས་ཅིག་ཁོང་རང་ངི་ལོབ་ཕྲུགས་གུན་ལ་ཚོའེ་ཕར་ཀ་ཆ་ཅེས་ལ་ཀའ་སལ་ལ་ཛདས། ཆོས་ཁྲིམས་ལ་ཁས་པ་ཞིག་ཡོངས་ཏེ་ཟེརས། ལོབ་པོན་ལེ་ཉེ་རང་ཀ་རུ་སྐྱོད་ནའང་ང་ཉེ་རང་ང་དྲངས་ཏེ་ཡོང་ཨིན། ཡེ་ཤུའི་ལན་སལས། ཝ་ཙེ་ཝ་ཚང་དང་ནམ་ཁའེ་བྱ་བྱ་ཚང་ཡོད་དེ་ཨིན་ནོག། ཨིན་ནའང་ང་མིའི་རིགས་སི་བུའ་མགོ་བོར་ཏེ་ངལ་ཚོ་ཅེས་སི་ནས་སའང་མེད། ཞན་སློབ་ཕྲུག་ཞིག་གི་ཟེརས། གཙོ་བོ་ལེ་སྔུན་ལ་ང་ཁང་པའ་སོང་སྟེ་ང་རང་ངི་ཨ་བ་ཤི་སྟེ་སུབ་ཅེས་སི་ཕིའ་གྲ་སྒྲིག་ཅོ་ཅེས་ལ་དགོངས་པ་སལ། ཡེ་ཤུའི་མོལས། ངའེ་སྟིང་རང་ནེ་འདྲོངས། ཡང་སེམས་ཉིད་དི་ཐོག་ནེ་ཤི་ཁན་གུན་ལ་ཁོ་རང་གུན་ནི་ཤི་ཁན་གུན་སུབ་ཅུག། ཏེ་ནེ་གཙོ་བོ་ཡེ་ཤུ་གྲུ་གཟིངས་སི་ནང་ང་ཞོན་ན་ཛདས། ཡང་སློབ་ཕྲུགས་གུན་ཁོང་ཉམ་པོ་སོང་། གུན་མེད་ལ་གནམ་ཚུབས་ཏེ་མཚོའེ་ནང་ང་རླུང་རག་དྲག་པོ་ཡོང་ཅེས་པོའེ་ཆུ་ལྦག་གྲུ་གཟིངས་སི་ནང་ང་ལེབ་ནའང་ཡེ་ཤུ་ནལ་ཟིམས་ཏེ་ཡོད་པིན། སློབ་ཕྲུགས་གུན་སོང་སྟེ་ཡེ་ཤུའ་ཉིད་ཚད་ད་ཛད་དེ་ཟེརས། གཙོ་བོ་ལེ་གཙོ་བོ་ལེ་ང་ཞ་གུན་ཆུའི་ནང་ང་ནུབས་ཏེ་ཤི་ཅེས་དུག། སྐྱོབ་བ་ཛད་དང་། ཡེ་ཤུའི་ལན་སལས། དད་པ་ཆུང་ངུན་ཅན་ཅིའ་ཇིགས་སད། ཁོང་ཞངས་ཏེ་རླུང་རག་དང་ཆུ་ལྦག་གུན་ལ་ཁ་སྐྱེ་ཛད་པ་ཏེ་ན་མ་ལ་ཏེ་གུན་མེད་ཁན་སོང་སྟེ་མཚོའེ་ནང་ང་པད་ཞི་དེ་ཇུང་། ཁོང་གུན་ཧ་ལས་ཏེ་ཟེརས། ཁོང་ཀ་ཟུག་མི་ཞིག་ཨིན་ཧེ། རླུང་པོ་དང་ཆུ་ལྦག་གུན་ནིའང་ཁོང་ངི་ཁ་ཉན་དུག། གཙོ་བོ་ཡེ་ཤུ་དང་ཁོང་ངི་སློབ་ཕྲུགས་གུན་མཚོའེ་ཕར་ཀ་ག་ད་རའེ་ཡུལ་ཇོངས་ལ་ལེབ་བ་ཅིག། སྤུར་ཁང་ངི་ནས་ནེ་བིངས་ཏེ་ཡོང་ངིན་ཡོད་ཁན་རྡུད་ཞུགས་ཁན་ཉིས་ཡེ་ཤུའ་ཐུག། ཁོང་གུན་མ་ནོད་སྐྱལ་ཇིགས་སྣང་ཅན་ཡོད་ཅེས་པོའེ་སུ་ཞིག་གང་ཏེ་ལམ་ནེ་ཆ་ཐུབ་བ་མེད་པིན། ཁོང་གུན་ནི་ཀུ་ཅོ་ཧྲན་ཏེ་ཏང་ངིན་ཟེརས། དཀོན་མཆོག་གི་སྲས་ཉེ་རང་ང་ཞའི་ལས་སི་ནང་ང་ཅིའ་བྲེས་སད། དཀོན་མཆོག་གི་ལྡམ་མ་ཛད་ཁན་ནི་ཁྲིམས་ཅད་དི་ཏུས་པོའེ་སང་སྔུན་ལ་ང་ཞའ་ནགས་སྟན་ན་ལ་སྐྱོད་པིན་ན། ཁོང་གུན་ཡོད་སའེ་སང་ཙ་པིག་ཐག་རིང་ང་ཕག་གི་ཁྱུ་ཆེན་མོ་ཞིག་རྩྭ་ཟེན་ཡོད་པིན། རྡུད་གུན་ནི་ཡེ་ཤུའ་ཇུ་ཇུ་ཞུ་ཨིན་ཟེརས། གལ་ཏེ་ཉེ་རང་ངི་ང་ཞ་ཁོང་གུན་ནི་ནང་ནེ་ཕིང་ན་ང་ཞ་ཨ་ཕག་གུན་ནི་ནང་ང་ཆ་ཅུག་ག་ཛད། ཡེ་ཤུའི་ཁོང་གུན་ལ་སོང་ཞིག་མོལ་པ་ཏེ་གུན་བིངས་ཏེ་ཕག་གུན་ནི་ནང་ང་ཞུགས་ས་ཅིག་ཕག་གི་ཁྱུ་གང་པོ་རི་ནེ་ཐུར་ལ་མཚོའེ་ཕྱོགས་ལ་གྱུགས་པ་ཆུའི་ནང་ང་ནུབ་ཏེ་ཤི། ཕག་ཚོ་ཁན་གུན་གྲོང་ཁྱེར་ལ་བང་ཏངས་ཏེ་སོང་། ཡང་རྡུད་ཞུགས་ཁན་ནི་མི་གུན་ལ་ཇུང་ཁན་ཚང་མ་ཤད། ཏེ་ནེ་གྲོང་ཁྱེར་པ་ཚང་མ་ཡེ་ཤུ་ཇལ་ལ་ཡོངས། ཡང་ཡེ་ཤུ་ཇལ་ལ་ཅིག་ཁོང་གུན་ཧྲན་ཏེ་ཇིགས་པ་སང་ཁོང་ང་ཁོང་གུན་ནི་ཡུལ་ནེ་བིངས་ཏེ་སྐྱོད་ཇུ་ཞུ་ཟེརས།